อันนันทะ5บาโกชิโคบาอิพะยาအနန္တ၅ပါးကိုရှိခိုးပြီးတဲ့နောက်ဒီပိုင်းဘုန်းကြီးဟောဖို့ကြေညာထားတာကဗာဇထုတ်တယ်မြစ်ကိုပြည့်၍ချုံးမှုရှာဗာတဲ့တို့မိစ္ဆာသူခံဗုဒ္ဓသာဩဝါဒံသူခံဓမ္မစရိယာနာလို့အစရှိတဲ့ဒေသနာတော်ကိုမြတ်စွာဘုရားကိုယ်တော်မြတ်သည်ဘုသူအကြောင်းပြုဟောသည်လေသာသနာတော်မှာမပြောမွေပဲနဲ့ပြင်းကြည့်ပြီးလူထွက်မယ်ဆိုတဲ့ကိုတော်တစ်ပါးကိုအကြောင်းပြုခေါ်တယ်။ဘုန်းကြီးတွေခုခေတ်မှာထွက်ချင်းစိတ်ပေါက်ကြတာမဟုတ်ပါဘူး။ဘုရားလက်ထက်ကလည်းတဲထွက်ကြ။တချို့ကြတယ်လည်းထွက်လူဆဲဆဲဘုရားကိုတော်မြတ်ကဒေသနာတော်မှာရုပ်ပြလို့မထွက်ဖြစ်ဖဲနဲ့သောတာပန်တည်တဲ့ပုဂ္ဂိုလ်နဲ့သက္ကတာကအနာဂတ်တည်တဲ့ပုဂ္ဂိုလ်နဲ့ယဟန္တာဖြစ်တော်မူကြတဲ့ပုဂ္ဂိုလ်တွေနဲ့ဘုရားလက်ထက်ကအခုခေတ်တော်ယဟန်တော်မပြောမွေ့လို့ထွက်တော်မယ်လို့ဆိုရင်မထွက်အောင်တားနိုင်တဲ့ပုဂ္ဂိုလ်ကဘယ်သူမှမရှိဘူးဘုရားလက်ထက်တုန်းကဘုရားတားမထွက်ဖြစ်ဘူးမပေါက်ဖို့ဝင်ဖြစ်ကြပေးသားကြီးခုခေတ်ထွက်မယ်လို့တကယ်ပဲဖြစ်တဲ့ကိုတော်တွေကိုတကယ်ထွက်ဖို့ရည်ရွယ်ချက်ရှိတဲ့ပုဂ္ဂိုလ်တွေကိုတရားနာပိသားကြီးကျတော့မထွက်ထွက်အောင်ပြောမဲ့တိုက်တွန်းမဲ့ပုဂ္ဂိုလ်သာရှိမှတ်ထားတရားနာပိဿာမထွက်ထွက်အောင်ပြောမဲ့တိုက်တွန်းမဲ့ပုဂ္ဂိုလ်သာရှိမထွက်အောင်ဆိုပြီးတားတဲ့ပုဂ္ဂိုလ်အတော်လေးနည်းနည်းဘူးလားပိဿာကြီးအဲ့လေနည်းပါမယ်လို့လဲရန်ကုန်မှာဒကမတယောက်ဆူတောင်းကြောင့်ဦးစင်းလေးတို့ကမြဲတယ်ဆိုတာလေဘုန်းကြီးတောင်းကူမှာပြောဘူးပါပြောဘူးတယ်မဟုတ်လားပြိဿကြီးဟင်းပြောဘူးပဲဒီမေ့နေလို့တစ်လိကြီးဖြစ်သွားရန်ကုန်မှာလေကိုတော်လေးတို့ကရွှေတဘုံဖရာဝတ်ပြုပြီးတော့ထွက်တော့မယ်တဲ့ဖရာသွားဖရာသွားတော့ဒကမတယောက်ကပန်းစီမီဖျောင်းနိုင်နေလှူပြီးတော့ဆူတောင်းကိုတော်လေးလာတာမမြင်ဘူးဖယားရည်တော်ပန်းစီမီဖယောင်းနိုင်ကိုလှူဒန်းရတော်ကောက်မှုကြောင့်ဤကုသိုလ်တွေကြောင့်ဖယားရည်တော်သည်ဘုံကြီးလူတွေများနဲ့ဖြင့်ဘယ်တော့ကမှာဟာသွားပါငါလည်းဖယားဝုတ်ပြုပြီးလူထွက်မလို့ဘုံကြီးလူတွေများနဲ့ဖြင့်ဘယ်တော့ကမှာနောက်ထပ်ဘာထပ်တောင်းဥမှာပါလဲငါလည်းသူမမြင်ပါဘူးလေဆက်နားထောင်ဖယားကြီးတော်ပန်းစီမီဖျောင်းနိုင်လူသားရတော်ကောက်မှုကြောင့်ဘုံကြီးလူတွေများနဲ့ဖြင့်ဘေဘဝကမာဟာဘဝတောင်ရှိသွားတကမတွေဘုံကြီးလူတွေတလောင်မုံလားဟေးတော်ပြီကွာထွက်ဘူးဆိုပြီးတော့အမေကုတော်လေးတပါမြဲဘူးတဲ့ဗျရန်ကုန်မှာရန်ကုန်မှာမှန်ရလားပြိဿကြီးဒါကြောင့်တကမတွေအဲ့ဒီစုကြက်ကြက်တောင်းတောင်းဘုံကြီးလူတွေများနဲ့ဖြင့်ဘယ်တော့ကမာတောင်းဒီစုမျိုးတောင်းကောင်းခက်တော့ခက်ကြီးမင်းတို့မင်းလက်ထက်ကမိမတွေအားကြရင်လည်းသွားပြန်ရောမင်းတို့မင်းလက်ထက်ကမိမတွေကြတယ်ဘုန်းကြီးလူတွေရွေးอยู่ကြဘာအကြောင်းလဲတော့မသိဒီထက်လင်ချင်းပြိုင်နေတာဘုန်းကြီးလူတွေကယူပြီးတော့ဟေးတို့လင်သားကပထမကြီးအောင်ထားတာဒီမင်းတို့မင်းလက်ထက်ဟေ့ဒုလင်သားကပထမကြောအေးဓမ္မစရိယာအေးနဲ့ဘုန်းကြီးလူတွေယူပြီးလင်ကုန်ဖို့ကြသေးအလေရှိသေးတော့အခုဘုရားလက်ထက်ကယဟန်ကြတော့ဘုရားကိုယ်တော်မြတ်ကဟောတယ်သူဒီလူထွက်မလို့အကြံဖြစ်တာကဒီလူကိုပြိဿကြီးမြတ်စွာဘုရားဘုရားရဲ့သာသနာမှာဝင်ထမ်းပြီးယဟန်ပြုတ်လာခဲ့ပြင်းတာဘလောက်ထိအောင်ပြင်းတယ်လဲဆိုရင်တောက်ရီဦးစင်ကစရေပြည့်အောင်မခတ်ဘူးဘလောက်ပြင်းပြင်းတာရေဦးစင်ရေခတ်ရဲ့
อัตโตปีเนี่ยกูรอตอนนี้อุ้งเส้นยิ้มขัดดอเสียงนั้นเนี่ยลู่ได้สองเนี่ยยาหูเลยพงเบบีดูว่ายิ้มอุ้งเส้นยิ้มชี้ยังเลยสองเราเนี่ยเสียงสองพงเบบีเนี่ยเสียงเพี้ยตัวตัวตัวเอริเสียงก็ยิ้มชี้ลู่ชี้ยังไม่ใช่เท่าตัวยิ้มมันด้วยไปกูดีกันเนี่ยยีไม่ด้วยหรอกไอ้ยาเทนตัวพี่หรอกเอ็งเด็กเอ็งมายีต้องตอกแต่ก็มาดูยีบอกหรอกพงเบี้ยนลูกกัดซ้ำจะมาพยาจะมาพยาพงเบี้ยบอกพยาไอ้ดิเอ็งอะไรแต่ก็มาดูยีสิยีกัดยีกัดพี่หรอกชาวเดลีแต่ก็มาชิมยาเรนนี่สิเนี่ยอันเนี้ยยีอันลูกศิษย์ก็ตบีดอรู้เองลาบีดอพงบีดอมูบาพยาดีใจเสียมาทันตบีดอรู้เองลาบีดอพงบีดอมูบาพยาเสียวทารอเดียนาบีดอยีกูมาขัดดอกอะไรฮะยีมาขับเนี่ยอะไรเองนี่ตัวตัวเราเราเดียนาบีดออะไรเองอ่ะเด็กมาเดียวกันเอริยะฮังโอ้มีมีจิ้มไม่ไปยิ่งใจมีมีจิ้มไม่ไปแต่เราพยายามดีไปยี่ปีนี้มวยเรื่องก็ไม่ใช่แม้แต่จะเจ้าสิบยอดยังมันโลภมันโลภไม่โลภมีมีจิ้มไม่สู้จะบาสุไปตีตัวไปตีตัวเราจะกมาได้เลยสักยี่กลีเนี่ยเช้าไอ้ชิมพยานี่เจเนี่ยยี่พงไปลูกาเดบิดอรู้เอ็งลาบิดอพงไปรอมุบะพยาเดบิดอรู้เอ็งมาอัศจรรย์อายายาบามาลูลีดีมชิมาพยาเลยลูนี่เราจะคู่กันรอเพียงสีมังคังเวบิดอใครแม่สีแม่ลูลูนี่มาเลยพยาဒါကမစကားဖယ်ရောက်တယ်ဆိုတာခင်ဗျားတို့စဉ်းစားပေါ့ပစ္စည်းပစ္စည်းအဖြစ်ပြင်တော့ဘာမှမလိုဘူးခင်ဗျားလေအဆက်ဆက်အရာရာလူလေလေးမရှိပြည်စုံပါရဲ့သို့ပါတော့လေခင်ဗျားတပည့်တော်တို့အိမ်မှာစီမံခံကွဲပြီးတော့ခိုင်းမဲ့စီမဲ့လူလိုးနေပါတယ်ခင်ဗျားပြည်သားကြီးဘာလိုးနေတဲ့ဟောဗျာပြောပြီးသားတော်မဖြစ်အောင်ရပြည်သားကြီးဘာလို့နေတဲ့လူလို့နေဟောနောက်ကပြည်သားကြီးလူမလို့ဘူးလားဘာလို့တဲ့ဟာအဲလူလဲခုဘာကိုရှာလေဟုတ်တယ်လေလူလိုတဲ့ပြိဿအဲ့ဒီတကမပရိယေနဲ့ထီကမားကြီးကမားရှောက်လိုက်ရှင်းရှင်းကျုပ်ကခြံမထားတဲ့ဘုန်းကြီးမို့ပြောရမယ်ဆိုရင်အဲ့ဒီတကမကယဟန်းကိုသူကလူယိုစကားပြောသမီးသားစကားပြောမောင်နဲ့နှမမကြောက်ဝဲတဲ့စကားမဟုတ်ပါဘူးသမီးသားစကားဆိုတာရိုးနေပါပြီဗမာပြည်ဘာတွေလျှောက်ပြောတာတော့မအောင်မိနဲ့ခင်ဗျားတို့နားလည်အောင်ပဲပြောတယ်မိမကဘုန်းကြီးကိုသမီးသားစကားပြောလူလိုနေပါတယ်ဖျားတဲ့ပြိဿလူလိုနေပါတယ်လို့ရှောက်တော့ဘုရားတော်စဉ်းစားတယ်လူသားကလူငါကဖုံးကြီးအဲ့ဒါကွာကြလူလိုသားကလူငါကဖုံးကြီးဘာမှမဟုတ်ဘူးသူပြောတဲ့စကားတကယ်စဉ်းစားလိုက်တော့အင်းမင်းလဲအတိသားကိုတော်ပြီတော်ပြီတော်ပြီဘုန်းကြီးဘဝနဲ့တော့မဖြစ်ဘူးလူသားကလူကိုတော့အတော်စဉ်းစားလာဝင်တယ်ကိုပြိတ္တပြိတ္တရှိလူသားကဘာပါလဲလူသားကလူကိုပြိတ္တသူကဘာပါလဲယဟန်ဘုန်းကြီးတူတူပဲဒါနဲ့တရားနာပြိဿကြီး
จ้าเปลี่ยนตัวเจ้ายกได้เฉิงอ่ะซะพี่แล้วซ้องพงไปลูกไม่ยาเปียวแล้วไม่เปียวรอกูโหดะคํามาเปียวได้สกาเว้ยตู่นาได้ซวยนี่อืมลูลูเด้งาก็พงจีပြောတာကလူလိုတာလူမပြောဘဲနဲ့ဘုန်းကြီးလာပြောတော့ငါလူဖြစ်တဲ့ကျင်တယ်နဲ့တူတယ်။ဟောစဉ်းစားကုန်တာပေါ့။ဟုတ်တယ်။ဟုတ်တယ်။ငါလူထွန်းတဲ့ကျင်တာနဲ့တူတယ်။တော်ပြီဖတ်တာကောင်းထွန်းမယ်။လူလိုတယ်ဆိုတော့ငါကိုငါလူဖြစ်အောင်လူထွန်းမယ်။လူထွက်ပြီးတော့မှသူ့အိမ်ကိုငါသွားမယ်ဒီအကြံကြံစီတဲ့အချိန်ကစပြီးတော့တရားလာပရိသတ်ရေအတော်လေးဆင်းရဲဒီလိုဆင်းဆင်းရဲရဲဖြစ်ပြီးတော့လာသောအခါမှာကြည်တရားနာပရိသတ်ကျွေကြတော့မှဖက်ရွက်ကြီးရင့်ပြီးတော့ဝါးနေတဲ့ကဲ့သို့အကျောပြိုင်ပြိုင်ထလာအသားကြီးလဲဝါးလာတော့ဘုရားပရိသတ်ဥပရိယုတ်အတော်ပြက်လာဘေးကသံဃာတော်တွေကအေးငါရှင်သင်နေမကောင်းဘူးထင်တယ်မှတ်လားပါဗျာတပည့်တော်လူနေကောင်းတယ်စိတ်နေမကောင်းဘူးဗျာသင်စိတ်ဘယ်နဲ့ကြောင့်နေမကောင်းတာတို့တပည့်တော်ရှောက်ရတော့မှာပဲဗျာဖယားကိုတော်မြတ်ကြီးမင်းလို့ရှိရင်တော့တပည့်တော်မရှောက်ရတော့ဘူးထင်တယ်အရှင်ဖရာတို့ကတော့တပည့်တော်ရှောက်ရတော့မှာပဲဖရာအချင်းချင်းမှုတပည့်တော်လေအရက်ထဲအိမ်တိမ်သွားပြီးတော့ဆုံးဖုံးပြီးရေတောက်တဲ့အချိန်ခါမှာဒကမတယောက်ကတပည့်တော်တို့အိမ်တပားသောပစ္စည်းတော်မလိုဘူးဖရာအကုန်ပြည့်စုံတယ်ဖရာစီမံခန့်ခွဲမဲ့လူလူတယ်လို့ရှောက်လိုက်တဲ့အချိန်ကစပြီးတော့တပည့်တော်လူထွက်ခြင်းစိတ်ပေါက်နေတယ်ဖရာပေါက်မှာပဲကူတော့ရှောက်တာကူကလည်းလူလူတယ်ဆိုတော့ဘေးကကူတော့ဝေဘာမြန်နေကူတော့ကူအဲ့ဒီတိုင်းရှောက်လိုက်တာလားဘယ်သူမှမရှိဘူးဖေကလူမရှိဘဲနဲ့တပည့်တော်ရဟန်းကိုရှောက်လိုက်တာအိုးဒါပြန်ဟုတ်တယ်ဟုတ်တယ်ကူတော့လူထွက်ခြင်းလို့အာကူတော့တောင်ကျုံလောက်ပြောနေခူကမှမနေခြင်းလို့မှထွက်ခြင်းရတယ်ထဲကူတော့ကိုကမှမပြောပါဘူးဆိုတဲ့ကိစ္စကိုတော်ကအဆင်းဘိန်းတက်ပေးနေပြန်ပြီ။ဟိုဘိန်းတက်တာမဟုတ်ဘူးလေ။အဲ့ဒီဓကမရဲ့ဓကစကားစဉ်းစားလိုက်တော့ဒီတိုင်းပဲ။ဘာလို့လဲအဲ့ဒီအိမ်တော့ပောက်ဘူးတဲ့။တို့တော်ပြောဘူးဗျ။ကိုတော်ဒီကိုတော်ဒီဒီလောက်ထိအောင်တော့စာရင်ပါပါဘူးကျုပ်ရှာရှိတယ်လို့မှတ်ပေါ့။ပုထုဇဉ်နေဆိုတော့စိတ်ထဲစဉ်းစားကြည့်ရတာလေ။ဒါပြင်းငါရှင်ပဲလို့သဘောရဘယ်လို့မှသဘောမရဘူးတပည့်တော်ကြည်ကြပါတော့တပည့်တော်အမတန်ဆင်းရဲနေပါသဖြင့်တပည့်တော်လူထွက်ပါတော့မယ်ဖရာတဲ့တပည့်တော်လူထွက်တော့မယ်ဖရာလို့အဲ့ဒီကဲ့သို့တရားနာပရိသတ်ကြီးရှောက်လိုက်တော့ဘေးတန်ဃာတော်တွေကငါရှင်တင့်ဒီတိုင်းထွက်လို့တော့မဖြစ်ဘူး။လာဖះထံလိုက်ခဲ့။ဖះထံခေါ်သွား။ဟဲ့ချစ်သားတို့အလိုမရှိတဲ့ယဟန်ဘယ်နဲ့ကြောင့်ခွန်လာခဲ့ကြ။မှန်လားပါဗျာ။ခွန်လာခဲ့ဆို။သာသနာတော်ကြီးမပြောလို့လူထွက်တော့မယ်ဗျာ။သာသနာတော်ကြီးမပြောလို့လူထွက်တော့မယ်ဗျာ။ဟဲ့ခြေသားမှန်မလားမှန်ပါတယ်ဗျာတပည့်တော်လူထက်တော့မယ်ဗျာမင်းပါပြုလို့ထွက်မှလဲဟဲ့တပည့်တော်ဗျာဒီလိုဒီအကြောင်းပါပဲဗျာဒကမတယောက်ကဒီလိုပြောတဲ့စကားကိုတပည့်တော်စွဲလန်းပြီးတော့တပည့်တော်လူထွက်ပါတော့မယ်ဗျာလို့အဲ့ဒါလို့ရှောက်ရှောက်ပါလားပရိသတ်ကြီးချစ်တာတင့်ကိုဘယ်လိုပြောသလဲဟဲ့ဒီလိုဒီလိုပြောပါတယ်ဗျာအလေဒီလိုဒီလိုဆိုတော့ဖယားကိုရှောက်တာတိတိကျကျလေးပရိသတ်လည်းသိသွားအောင်ပေါ့ပရိသတ်တောင်ဖြစ်သွားပါပြီပရိသတ်လည်းဝိသွားအောင်ပေါ့ပရိသတ်တော့မတတ်ပါနဲ့ဟုတ်တယ်ပရိသတ်လည်းသိသွားအောင်ပေါ့မ
พลาบาพยาเรียพยาบีรอดีไอ้เด็กเองก็ตัวบีรอดียีเต้าเด็กชิงขามาเด็กมาเดียวกันทีเราดูเองมาลุงเลี้ยมาชีอกงลุงพี่ตรงมาเรียพยาเรียซีมังขังไว้แม่ลูลูนี่บาดเดือดไอ้ที่แกตัวเช่าตัวพยาคิดว่าไอ้ที่ไม่มาเช่าตาบาหกดีทุกไอ้ที่ไม่มาเช่าตาบาหกดีทุกแต่ที่ไม่มากูจะจับผิวไปหรอเฮ้คิดว่าที่ไม่มากูจะจับผิวไปหรอตาดันแล้วพ่อมาอยู่เลี้ยงยามไม่สุดาเต้อัดด้วยงาพยากรุณาจะยัดท้าไปหรอตนาหน้าจีเอง่าพยายามทำนาวิถีให้หันอยู่วิโดพยายามจะวิโดดีต่อตาปฏิผู้ดูยับบาบีพยาแต่กระนั้นก็มีผู้ดูยับบาบีพยาหน้าก็มีผู้ดูยับบาบีพยาอะไรฮะจะผู้ดูยับบาบีพยาลูกดีไม่ดีผู้เรียกเอาอาชุกเดียบกูพิบาร์เฮกันเนี่ยดีไม่ดีผู้เรียกมาเปลี่ยนจานไหนเบเน่คุณไม่มาเตียวพยายามตุยสองปีปริยเนี่ยพี่เรศก็ส่วนลำปีโดเป็นลูมาทวารีเนี่ยเป็นลูทั้งแม่จายเนี่ยดูข้าพี่ตอมาบอกชิดาเรดีไม่มาดีก็ตัวเต็งอ่ะพี่เจ้าเย็นดีอ่ะสามหกฮ่อนับว่ารู้งะเอ็มตั้งปีนี้ตัดเตยาวจ้าเตยาวกูเป็นเลยเนี่ยแต่ก็ตัวตั้งปีตัวปีนี้เดินตัวอะไรลาวามีอาจารย์มาดูยังอภอมากวิตสูลงนี่เจ้าตัวเด็กตัวเสียจีก้าสูละจันโอก้าฮะอาเลี้ยอัตตะกุตเพื่อการขัดตาตัวยาตัวเพียงมาเอมเออางาเสียจีนิดเดียวจะเอางาอีตมีอาอยู่ด้วยไม่เอพงชาหน้าตัวเปลี่ยนไม่รู้อามาสูละจันโอก้าฮะเด็กก็ดูเสียจีก้าปีนี้เรื่องตั้งหลายเด็กเป็นยาวจ้าวแต่ไม่เลี้ยบเฉยไปเลยปีนี้เลี้ยส่งเจียเลี้ยส่งลงฮู้ป้ายานะเขาเรียกสุภุลูเปลี่ยนหลายเจ้าปีนี้จะจ้องน้องมาตะขาเรียนลุยหลายเมียรีก็สิงห์อายาบ้าปีนี้เมียบ้าลูกบ้าเมียสิงห์อายาไอ้ที่เมียเสียงอะไรเนี่ยตัวอะไรจ้าตัวจีเรียยาวโตคู่ทางอะไรล่ะด้วยพี่ตาจีว่าด้วยรึคู่ทางอะไรด้วยรึลาวิโอฮัสูบีโดเมียจะเดินยังลุบบีโดแต่ยังกูเมียจะชอบอัติปิณไหนเนี่ยชอบจ้าไปพี่ตาแต่ยังกูเมียจะชอบแต่ยังกูเมียจะชอบนั่นเลยจ้าพี่จ้าคุณจ้าง่ายมาผู้มุ่งดีเดียวกับปาลาต้องง่ายเนี่ยเดียวพี่นี่พี่น่าจะง่ายเนี่ยเป็นเดียวเมียบ้าเปล่าบ้าจ้าบ้าเลยเมียง่ายเนี่ยคุณจ้าเรื่องกงพี่ตาเลยจ้าผู้มุ่งดีเดียวจังมันเหนื่อยนะพี่จ้าฮะผู้มีเมียรีมาชิลงมาละแต่แกคู่มูจีผู้มูจีจังนี่ว่าก็เพียงนมาเอ๋ดาบไปกวยดาตองดาตองยังตองยังคู่มูจีก็ปีอะล่ะโอ้เตียนาปีได้ยี่นับวันลงยาดูรับบ่เล็ดเท่าดามยาวขึ้นเล็ดเท่าดามยาวขึ้นนับวันลงคู่ขี้ลูกสุนองจิงชาจ้ะนองจิงชาไปลงตะไลจ้าละนมาเอ๋ถ้าไปนมาเอลูเอ็ดลูต้องไล่ตัวเฉียงขามาสุลาจันโอกาฮาลิตเพื่อการขับองตัดเด็กปัญญาชีอยากจะเย่ไม่มาเด็กก็ตัวสยามจีเอ็ดมีกันเลยขโมยเมียนามีไล่ตัวเต็นลาบาลางาเลนนาถ้าไปไล่ลูเฉียงเมียขโมยจีก็ตัวตัดออกไหมมาได้ยาบูมาได้ยาบูจะเล่าหน้าเรียนเนี่ยหน้ายิงอ่ะอักตีมาขันไหนบูเขาเปลี่ยนตัวไป
พอบียนตัววีแต่เราหลาเรขมูจีกูงาอัตติมขันไนมูขมูจีฉีนอลุอจุยบวาเนตุนอกกางาไลเวเปเทียงเตโลชีเยนอทิ้งเตบะซีรอเฮ้นะมาดาไปดาไปดาไปโลตองไลดอเปโดเปซาเปเปยซาตะยูตะโคเปทาดาอะตวากูลีตุลินเปทาสลั่นปิรออยู่ไลดอดาอะตวาเนเล็บแยตะโคกะตะยูกูกายเลเวนปั้นฉะไลดาฮอสุละตนุกะหะไอ้กระเนี่ยเลยเป็นเป็ดกว่าตะโคตะโยกั้นสุดาไอ้นี่ก็ซ่าดาบ่มาท่าตะโคตะโยกั้นสุดาไอ้นี่ก็ซ่าดาตะโคฉิดาโกตะโคไม่ฉิดะอปูจีตะโคพั้นนี่จ้ะโดแล้วตะမျိုးบ่นะเปียโยอ่ะอုံชีตรงอ่ะอปูจีอปูจีตะโคพั้นนี่อปูจีตะโคพั้นนี่เฮ้มาซ่าจ้ะงาပြောละอย่าอုံจ้ะล่ะပြောละซ่าอปูจีอ่ะตู้ไอ้ตู้เตี่ยวแท้นี่เตี่ยวแท้นี่เนาะทีนี้ตะโคตက်ตะโคไอ้หมอยောက်ฮอดอไอ้หมอตะโคตက်พี่เอ๊ะงาแล้วงาเว้ยงาแล้วงาเว้ยงาก็แล้วงาเว้ยเนี่ยเตียนาปริศาเยตุกูตุสิ้นซาอ๋อแม่มตาจีขึ้นนี่เนาะตะโคบาหลุเมียนอ่อนไล่เหยง่าตัดตัวတော့มาตะโคบาลุတော့ง่าไม่อ่อวง่าปริยะเนี่ยง่าญีมะ2หยกสกาပြောได้ปုံซันเนี่ยตะโคหน้าท่องอ๋อหลุอยู่จี้อ่ะตะโคพั้นมะหลุสกาพ่นมีไอ้มีได้อึดบ่นี่ตู้อึดတော့ชี้နေดาติยะโตดอเลยดีตะโคตู่ไม่อ๋อพั้นตะโคอ่ะอคันเนี่ยဝင်ပြီးတော့โค้နေดาปริยะดีတော့อปู่จี้อ่ะญีมะเนี่ยสกาပြောซองยาညီမနဲ့စကားပြောသလိုလိုညီမရေညီမဘာလို့မကြီးရဲ့နှစ်တန်ဆိုတော့ပြောတတ်ပေါ့ဗျာနော်အဲ့ဒါအတန်ဒုဝိဇ္ဇာတွေမှဖြစ်မှာကျုပ်တော့စိတ်မပြောတတ်ဘူးရိုးရိုးသွားကြဆိုညီမရေညီမရေဘာလို့မကြီးရဲ့ဟိုးရှေးတုန်းကလေဟိုးမြစ်ဒီဘက်ကန်းကနေပြီးတော့ဟိုဘက်ကန်းကိုတွန်းသွားပြီးတော့ဈေးရောက်နဲ့ဈေးတဲ့မိမတယောက်ရှိတယ်အေးဟုတ်ကဲ့ပြောပါမကြီးရဲ့ညီမနားထောင်နေတယ်လေအဲ့ဒီမိမကလေဒီဘက်ကန်းကနေပြီးတော့ရောင်းစရာပစ္စည်းတွေနဲ့လေပေါ်ကိုတင်ပြီးတော့ကတို့နဲ့လိုက်သွားတယ်ရေလေကောင်ရောက်တော့မှညီမရဲ့ဒီဘက်ကန်းသူပစ္စည်းမေ့ချမ်းနေတာသတိရတာကိုဟုတ်ကဲ့မမရေရေလေကောင်မေ့ချန်ရေလေကောင်ကြမ်းမမေ့ချန်တဲ့ပစ္စည်းတရိရတော့သူဘယ်လိုလုပ်မလဲ။အိုးညီမကလည်းရေတဲ့ဆိုတော့ဒီတိုင်းတော့မတတ်နိုင်ဘူးကော။ဟိုဘက်ကလှေတစင်းလာတယ်။ဟိုဘက်ကန်းကလှေတစင်းလာတယ်။ဟိုဘက်ကန်းကလှေတစင်းလာတော့လေ။ဒီမညီမသူကလှမ်းပြီးတော့လက်ပြတယ်။လာပါဦးလာပါဦးကျုပ်ဟိုဘက်ပစ္စည်းမေ့ချန်တယ်ကျုပ်ဟိုဘက်လိုက်ပြရစေ။ဟိုဘက်လိုက်ပြရစေ။အဲ့ဒါလိုခွန်လိုက်တော့လှေချင်းကတ်တာပေါ့အေးတယ်ဟုတ်ကဲ့လှေချင်းကတ်တော့လေညီမရဲ့အဆိုးရှိတယ်မဟုတ်လားအေးလှေအဆင်းမြင်းအတက်တက်ဒီတာကြီးပါတယ်တော့လှေအဆင်းမြင်းပဲပါဗျာလှေအဆင်းမြင်းအတက်ဆိုတဲ့နေရာမှာလှေကိုသူကအခုဒီလှေပေါ်ကလည်းတက်ရမယ်အေးဟူလှေပေါ်လည်းဆင်းရမယ်အေးလှေနှစ်ဆင်းကတ်ပြီးတော့ညီမရဲ့ဒီဘက်လှေနံမောတစ်ဖက်ရပ်ပြီးတော့ကိုယ်ပဲလှေနံမတခင်းနင်းလိုက်တာအေးမလီမမရေညီမလို့ဆိုကြောက်ပါတယ်ဟမလီငါညီမကြောက်တာနောက်သားကိုမကြီးအေးဒီဘက်လှေနံနင်းကိုဘက်လှေနံနင်းပြီးကန်လိုက်တော့အေးလှေနှခုကကွာသွားတာကိုညီမရေမလီမမရေကျစ်သိမ့်ထားလိုက်တာကျစ်သိမ့်မထားနဲ့လှေနှခုကွာတော့ချင်းတော့ချောင်းကလည်းညီမရေဟောညီမညီမပြောရင်ဆိုရင်လေတခါတည်းလှေနှခုကွာသွားတော့ခြေတော်နှချောင်းကလည်းလေကွာသွားတာပေါ့ညီမရဲ့ကွာသွားတော့ရေလဲကောင်မြုပ်ခံသည်အမလေးကဲတော်မူရပါဦးတော်ကဲတော်မူရပါဦးတော်ဘာပြောကောင်းမလဲအရာထဲကဟေးအပြူကြီးအိမ်မဖြစ်တာလည်းပဲဟာဝိုင်းလာတာဟေးအပြူကြီးအိမ်မဖြစ်တာလည်းပဲဝိုင်းလာကြပြီးတော့တခါတည်းဘေးကနေလူတွေဝိုင်းပြီ
ตะโคอะไรตะโคเว้ยกูอยู่เช่นน่ะอยู่ตัวไปเนี่ยญีม้า2หยกပြောได้สกา तू อ่ะ3นคู่กวาดตัวดาเนี่ย तू ซินซ้าပြီးတော့น้าชอบนี่ล่ะเนี่ย तू บ่ายกกว่าตะโคสุดะตะโคไม่เห็นတော့จ้างผ่านပြီးတော့เออล่ะเนี่ยเตียนาปริศาเยเบ้ก็หลูดิว้ายลาจ้ะเดดุฏิฐาฤเนี่ยเฮ้ว้ายค่ะเฮ้ตะตะกองอะเตเฮ้มีโทมีดิมาดิโทโหทํามีจิดิซวยแกเตอปอว้ายโซပြီးတော့เตียนาปริศาไอ้หมออกုံลงว้ายแกไล่จ้ะเฮ้เฮ้ตะตุงอ่ะนี่มาผิดอ่ะปาจีหลูดิอายจิมาล่ะตอว้ายลาไล่จ้ะเอลี่นี่มิ้งไม่ปิ๋วตะหยอกแท้นี่ย่าดอโดยัดหว่าเยตาวันชิเดมุล่ะบ่อันตระเผ็ดตงเปียวซาจุ๊กลี่โหอันตระกะคูคูแท้มาเอ๊ะเฮ้คันเนเลยโทจาดิจีวินโนจีวินโนจีวินโนโซบี้ตะยานาปริศาเยหลู2หยก3หยกอปอกกะนี่ดำมี้ดิวาดิโหเบ็ดดิเบ็ดแห่โทหลั่นนี่ด้าดิชื่อกะท้าพี่รอวนไล่ดอโหมาอถุจีเนี่ยกายาจีด้วยด้วยบีเอกะโอเคป๋าเมเม้นบ่าหลุดอ่ะจุ๊กบ่ามาไม่รู้ป่าวคุณยาบ่ามาไม่รู้คนเมดีมบ่าหลุดหยอกดาเฮ้เมมตะตะหยอกแท้นี่ดิอปิโอจีโกเมมมะตะยาอะเดบ่บ่ป่าวคุณยาบ่ป่าวคุณยาโอ้โจ๊กโอ้ยาตะคู่บ่ะเปียเปียวๆเปียวๆสิตะนาทะเพ็ญสู้จ้าบ่ะครับเนี่ยจุ๊กตะคู่บ่ะครับเนี่ยเอ๋เตโดมูบ่ะออลูกแค่นิ้นบ่ะสอกาซิโดไม่สอกาบ่ะกูตออะหรี่ตะคู่วินลาดากูติดาเนี่ยเปียโดมูบ่ะลูกดีใต้ออนไลน์จุ๊กทุกข์ไปซ้อมมาซู้ลูกจุ๊กกะญีมะเนี่ยสกาပြောเด้ปုံเพียงนี้ตะคู่ပြောเย็นเนี่ยအဲ့ဒီလေနံတစ်ခုနင်းငါမိမရည်တဲ့ကြကနီအော်တဲ့အတန်ကိုကယ်တော်မူကြပါလို့အော်တာဒါကြောင့်သူ့မိတာပိုင်လိုက်လေကွာဟေးအပြိုကြီးသခိုးဖန်းကြီးမှတ်ထားကြကွာဧသာကြီးအပြိုကြီးပါဖန်းကြီးတို့သခိုးဖန်းကြီးပါဗျာသခိုးဖန်းကြီးပရိသတ်ဒါကြောင့်သခိုးဖြစ်ဖြစ်ဓမြအဖြစ်ဖြစ်ယောက်ျားမှန်သမျှဆိုရင်ဘာဖြစ်ဖြစ်ဖရာယဟန္တာကလွဲရင်ယောက်ျားမှန်သမျှဆိုရင်ဘာဖြစ်ဖြစ်အဲမိမတွေဖန်တတ်ရင်မိတာပဲဗျာဤသာကြီးမိမတွေဖန်တတ်ရင်မိဘူးလားမိတာပါဗျာကြည့်အခုဖန်တာပရိသတ်ကြီးဒီတစ်ခေါဖန်တာကတော့တရားနာပရိသတ်အခုဒယောပိဖန်တာပရိသတ်ဤသာဒီတစ်ခေါဖန်တာဘယ်လိုဖန်တာဒယောပိဖန်တာဗျာဒယောပိဖန်ရယောပိပြီးတော့ဖလိုက်တော့ဟောလင်ကြီးသေးတယ်ဟိုရုပ်ရှင်ကချောင်းကိုပြည့်ပြည့်မြစ်ကိုရှာကျုပ်ကဗျောင်းမြောင်မှဲ့ထားတယ်မြစ်ကိုပြည့်ပြည့်ချောင်းကိုရှာဒီကမြစ်နဲ့ချောင်းဘယ်ဟာကကြီးလို့ဖြည့်ဖြည့်နောက်ကအကုန်လုံးဖြည့်စားမြစ်နဲ့ချောင်းဘယ်ဟာကကြီးလို့မြစ်ကကြီးတာဗောမင်းအောင်ပြေးသားအရင်ရတဲ့ယောက်ျားနဲ့နောက်ရတဲ့ယောက်ျားဘယ်ဟာကကြီးလို့ဟုတ်ဗျာဘာလို့လျှောက်တွေးနေမှမသိငါလည်းငါပဲမှားသွားတာပြန်ပြင်ကြစို့အဲဒီလိုလုပ်ပါလေဒီမပြင်ကြပါဘူးလို့မကောင်းပါဘူးဒီလိုလုပ်ရအောင်ပရိသတ်ကြီးအရင်ရတဲ့ယောက်ျားနဲ့နောက်ရတဲ့ယောက်ျားဘယ်ယောက်ျားကိုပရိသတ်ကြီးလင်ကြီးခေါ်မှာတော့ရှင်ရတဲ့ယောက်ျားပါဗျာဒီကွာဒီလိုပြင်မှာနော်မှားသွားတယ်လူတွေကအတွေ့အကြုံတွေစကားတလုံးမှအတိတ်မခတ်ဘူးပရိသတ်ကြီးနောက်ရတဲ့ယောက်ျားကြတော့လင်ကြီးခေါ်မလားလင်ငယ်ခေါ်မလားရှင်ရတာပါဗျာအဲဒါဖြင့်ပရိသတ်ကြီးဟိုမြစ်ကကြီးတယ်နော်မြစ်ကကြီးတယ်နော်မြစ်ကကြီးတော့အရင်လင်ကြီးကိုမြစ်နဲ့ဥပမာကျုပ်ကထားပြလိုက်သည်နောက်အငယ်ဖြစ်တဲ့တယောက်လင်ကိုချောင်းနဲ့ဥပမာထားလိုက်သည်ဒါကြောင့်မြစ်ကိုပြည့်၍ချောင်းကိုရှာတဲ့ပြိဿလင်ကြီးကိုတတ်ပြီးတော့လင်ငယ်ကိုရှာတာကိုကျုပ်ဆိုနေသည်ဒ
ยองเพียงยองเพียงจุดยาไปตะบอนเนี่ยเป่าไปเลยเสียงพญาละมิกะจีเด้เด้ลิงนี้เนี่ยอุปมาท้าไล่ไปเด้ช่องกูชาเด้ลิงนี้ตัดพี่รอลิงเหงาโกดยูไปไล่ได้กฤษลิงนี้ตัวเลยยอพี่เตยบล่ะพี่กฤษจีเตยครับเอ้อนี่โหลลิงนี้เตยรอคนมูปูจีเนี่ยป่ะตะกะตุเสียจีตะมี้อตุดิกว่าตั้วจะตะกะตุเสียจีก็เนี่ยพี่တော့สุณะตะนุขะปัญญาชื่อนอกกูแท้ไล่ได้กฤษดาดิตมังงาชังงาเบยแท้มั้ยชื่อได้เล่นเว่นแลซาชื่อโรงมวยซาดิอกုံไปไล่พอซาตันซาดิเนี่ยดีโลเล่ตั้วไล่จ๋าดาเตยานาปริตาจีฮ้อจุตุตัวเร่ยောက်တော့ช่องเน่ตะคู่ด้วยปิตาจีบาด้วยช่องเน่ตะคู่ด้วยတော့ลิคู่มูจีก็อาจารย์ปอล่ะแม่มาอะยินลินตัดปีง่าโหเมตตาชีหลูไล่ลาดาတော့มาเยอะยินลินนี้แท้ลิงเน่ผิดต้องง่าคู่มูจีโหเมตตาปูดาတော့มาเยอัตตตองตัดพี่รอไล่ลาได้กฤษะโตบาดอเลฉันคงซะฉีดอนัวคงโซตะแก่โตกกตุเสียจีตุอภัยกูไดปี้ซะไล่ได้ลินจีตองตัดพี่รองะนองไล่ลาเด้ดานองนองอคันงะได้เมตตาปูฉีดอนตะหยอกลินเน่ตุ่ยกาดีไม้มาดีงะมะตัดแฟเนนีมะโหเจ้าลาเด้ပေးတာခိုးမှုကြီးခိုးတာခိုးတာတခြားမိမကိုကြောက်လာမိမကြောက်လာတော့ကြောက်မှတော့သူအနားနေလို့မဖြစ်ဘူးခွာတာကောင်းခွာတာကောင်းတယ်အဲပရိရဲ့လောက်ရတော့မှာငါရေထဲဆင်းကြည့်လိုက်အောင်မယ်နော်ကောင်းပါပြီမောင်ကြီးရေရေထဲဆင်းကြည့်ပေးတာကျွတ်တို့ရေကလည်းရင်စိုးလောက်ထိမိမရောယောက်ျားရောအတူကူးနိုင်အဲ့ဒါကူးနိုင်ရဲ့သားနဲ့ခိုးမှုကြီးကလေမိမအပေါ်ကိုသူကယောက်ျားမာယာနဲ့ပေါ့ဗျာရေနစ်တလူလူနဲ့အောက်ကိုကိုကိုခြေတော့ကမြေကြီးလွတ်ပြီးတော့ဖော့ချလိုက်တော့မြုပ်သွားတော့လက်ကလေးနှချောင်းအပေါ်ထောင်းမလေးဖူဖွားဖူဖွားနဲ့တခါလေးဒီဘက်ပြန်ကူးလာမလေးမော်တာကွာနေကြီးပဲဟာအနေကြီးပဲနေကြီးပဲမင်းတို့မိမသားကူးဖို့အင်မတန်ခက်တယ်ကူးဖို့အင်မတန်ခက်တယ်ကွဲဒါကြောင့်လေကိုအဲ့ဒီလက်ဝတ်လက်စားတွေကိုလေရည်ထဲကျပြီးတော့ဆုံးရှုံးကုန်မှာစိုးရတယ်။ဒါကြောင့်ဒီလက်ဝတ်လက်စားပစ္စည်းတန်းစားတွေကိုပြေးလိုက်နော်။ကိုပဲမောင်ကြီးသွားပို့နေမယ်။ဒီပစ္စည်းတွေပို့ပြီးတော့မှမင်းကိုမောင်ကြီးလာထမ်းလို့ဟောဒီရေလန်းကဟိုဘက်ရောက်အောင်ခေါ်မယ်။ကောင်းပါပြီမောင်ကြီးရဲ့။ယောက်ျားမာယာကိုမိမပရိယကဒီနေရာမသားနိုင်တော့ဘူးပြိဿ။မာယာဆိုတာလေနည်းနည်းနားထောင်ကြည့်။မာယာဆိုတာคิดแต่สิทธิ์เนี่ยพ้องเองไอ้มายาดิอัญญ์ต้มเลยอ่ะทีนี้เบสิทธิ์เนี่ยพ้องเองเนาะคิดแต่สิทธิ์เนี่ยพ้องเองครับคุณมูจีเนี่ยอปอมาคิดแต่สิทธิ์เนี่ยพ้องคาတော့ตูง่ะดีโหลจั่นเลยมั้ยสู่แต่อติမျိုးไม่ติနိုင်တော့ตู้เยมายาดิก็อัญญ์ต้มลาแก่ละบ่ตูแลมายาปริยะเล้ดามาหมุเพ่เนี่ยแม้มาสู่เบ้เล้เลยมรุมายาปริมายาละปริศาจิดาบิดิฉิดแต่สึกก็พ้องท่าတော့มายาปริยะดิต้งล่ะต้งล่ะတော့ก้าวมาพี่หมองนี่เองดิปิสิดิตั้วปู่พี่တော့แม่นๆเปลี่ยนแกเนาะโอ้โหเบกั้นซะอาตาลีท้าพี่เปลี่ยนแกมาบ่นะมาเยปิสิดิอยู่อยู่พี่တော့เตียนนาปิสิดิอมะลีเลเว้นหลอกยောက်ตะลุลุเมซีเนี่ยปะซากะเลหมึกปะไล่เนี่ยนิดตะยองๆเยก็ยินซูหลอกตะเกยซ้อตะเกยลุติโหเบกั้นซะยောက်တော့ขอบูว่าเฮ้ไอ้ดิบกันนี่พาลินี่ยึกแค่พี่แล้วงาลุยาจุยาซินเนี่ยเวียกูปี้พี่หึหมองยี้เปิ้ลโลลด่าร้องจุกกูมาท่าแกบ้าเนี่ยหมองยี้กูฉินล้นลุอะเย็นเลยอะแตกกูตองเตียงตัดตะหมูล่ะเอ้ตัดลุงาจอกตาตวาเฮ้ตัดลุจอกตางากูปูฉิลุตัดดาတော့หมั่นเยน้องง่าเนี่ยฉิดแต่ยอกจ้าตุ่ยลายเห็นตีนง่ากูแล้วตัดออกมาหมดตั้วบี
งาบันนี่รู้ลูกพี่ซีรีอยู่บีอากงตัวไล่ตาไม่มาดีแบบป้ามามาป่าไปนี่แกยังชีวแล้วว่าดันสาดชีอะไรพี่ตาไม่ชีหรอกนี่มาเลยต้องขับไปไม่มาไปอะไรเลยนี่ก็พี่บีรองาดีเลี้ยงเอวชิดานยาคุโรจามีเด็กซ่ามาเลี้ยงอาดูขับพี่ป้าบอกลายเอลูเมื่อกบีเวช่างมุชาดีอเมลิงูตาบอบยามันงูไปหัวร้อเมลุสิเทอายุสิทารุอัตเตกลีกันเลยท้าวท้าวลาโรเนเนลีโรงูยามาลีสูอัตานีมูมังมังเมพีพีลาบาริบริกตาลิเซเนงานเนเทมางูเกลลาบีงูเกลลาบีจัดถูกปองในยาจดุงยาลองงูลาบีดาวดีซาเลซาเนรเนเนลีตัวไรจ้าอุจุลาช่างอุบีเวยกเสียงอ่ะดีใจจุกับเปียงทาร์เนาะนี่กุบีเวช่างอุชาดีอัตติกุชีเวอหังอุดาสีบาเซโอ้ตาเขยบุลาบีตาจีสีระนารุยงมาเรอเช็คเกจาวนี่เลยจีจังวะลิงเอวมิตาสีบีดอช่องเนจีเรมีจีประมาณน่ะติมมัตตาไม่ว่าปีศาลุชินดินาจะใครลงเนี่ยเนรากูจะมีตะเขียบกูเสียงอะไรยังมาเนี่ยเช็คเกี่ยวเจ้ามัตตามามาหาชาวเรลูกมีเนี่ยโตงูราเหไม่มางูราไม่มาลูกบ่ไม่มาลูกบ่เจ้ามาทำมาหาทารุ่นลงมีเด็ดต่อทำมันดูขาดวิมยาหาเมียอาคุณดูขาดวิงูไล่ปูนอย่างงูบุลาบีได้ยี่งูร้อนเลยตัวงูร้านเนี่ยแต่ชาวเมียเจ้าพยาเมียยี่เมียสิงกุนละมันดีกว่าเจ้าพยาเปล่าละพี่ตาเอาก็ไม่มางูแต่จะไม่จับผีฟ้าพี่ละเมียยี่ดีสิเนี่ยดูสิฮะงาจับผีพี่หมดละนอกจากไม่งาพี่ยังเส้นอะไรเฮ้มาละเนี่ยงาหายพี่อะไรมาเลยบ้างละจับผีฮ่าฮ่าฮ่าเอ้ยมาเลยงาจับผีพี่อะไรมาเลยบ้างละจอดจ้าปูละเลยจอดจ้าอีละเลยเนี่ยเอ๊ะผิดป่าวงายันรู้ชีวิตเนี่ยดูเยลูกเยหลั่นจีไลลูกเยหลั่นจีไลตะจาเม็งก็เลยเพิ่นไหนกูลูกมาจอกลูกเยหลั่นจีแล้วยันดูไม่เห็นมุบิยะยิอ๋อจีซันตักกะตูต้ายปี่กะตักกะตูเสียจีอีตะมีมิบะเป้ซาเดเล่นตากูยะคุตัดปี่ดอเนอะเด็กกูชิมิจาเนี่ยทุกข์ผิดนี่แหละไม่มาตาจอกงาตะจาไม่อะตะยาปะอย่างอะด้วยจอกผ่าเยตี่อเจิ้มมาเจิ้มปู่เจิ้มเอเจิ้มสู่ดิอะชิ้นอย่าก็ปะดาบาล่ะซินลาบีตะจาเมตะจาเมงาบาอย่างผันซินซินนูสู่ดอควยอย่างหญีกวยอย่างผันซินซินเจ้าตะจาก็ตีนใจเลยซินเนี่ยควยลุแลลุซินโอ้จดดูพี่รอปูน้าหลุดแล้วหลุดเช่นเนี่ยมิวมิวเช่นปีอะไรยุ่งมาเรื่องหลุดดีกว่าสมมาเช่นลงจีคุ้มเมฆวิลูพันเซนปีจ่อเช่นละเมฆวิลูพันเซนปีจ่อเช่นละไรตัวภาษาเทพายุไก่ตรงสุดจดดูนักเรียนไก่นักเรียนตัวไก่ละรอพิสูจน์ได้ข้างกับบาลูยาตรงสุดรอแต่ยานาบริษัทยี่ยี่เรามาตัวงาลูยาเงี้ยเงี้ยงาจีลูกยาพิสติงข้าพิสติงข้าก็งาจีลูกพี่รออาลามาจุดดูแต่ยามไม่มีกุยกันงาเก่งกูฉีดตัวเองเนี่ยมีกันซะอายาพิสติงข้าหน้าตาก็พันสิ่งเนี่ยงากาลียีซาอุตคาร์เนี่ยกูมองย้อนพลันพลันเนี่ยคงจะไหลคงจะไหลตัวมีกุยงาเจ้าเนี่ยลูกที่แบบกัน
不是天盖来的，我跟你个比比都，哎，俺是多，俺是多着马德里那嘎个，天个登松路的样那边在一，潘森他，俺是一个来过来把你要比是谁看那啥潘森的，俺个一人口腔着没没。嗯，俺那跟人家爹妈爸外手比爹拿到来外，这样那边在人马德里发生的最凶案，俺跟走多少起？起不？俺前面路俺跟别啊，苦了这样那边的，那苦了，好没事了，没事了，玫瑰那里，上上擂台，上上擂台，下擂台。你干啥我人一起来等送其他的我人类不一类的家里下转老人的朋友来那里找你这么这样那边子我困难啊中啊这个都是下去也得没了你来口来挖的地路记啥嘿没了你了你会我人我命运我给我别别屁股我这样阿妈嘞哈带路伊来牵马屁，伊都抱边打哈哈呢。伊家里嘞这种个奶奶见么他都阿多管家，么伊家熬家呢？人家奶奶伊自己不哈带伊咯。妈妈爱着伊个路哩，妈妈爱着家着我路来家的伊路来家，我着伊着。因为那好就都嘛的。密码呀的嘛你看见了家务上的。把这也没也接近的那。一路不着意。一路不着意。哎你那么一路那边在一。但一路一路上看见了。你在奶奶的一路上。哎呀。这边还是别的话一路上一看到我都一路上不着。也没也接近的啦，没你找一找一找去。哦，不是这些工人出来干嘛做呀？干一年了呗，没报的，哈哈呢，一来多哩。那家没米回个，哎喽，记着，你跟着找让穷奥嘛，这样听。地子呀，木子呀，架子呀，空子呀，来把个嘛么事，露露么你的产了。地门嘛个，这哈带比着八丈面几把嘞，八丈面几把嘞。哦，地门嘛，地里八股子我家比着，这要天哈带一年的，都谁高也啦，毕竟那也啦。边这要天有多路面，路路人么的那面呢，地多几的有比着谁那股啊要哪里啦？阿妹，你鬼买个阿个油在哪里？最近哪个哪里呢？谁弄在哪里呢？哪一片登记上？哎，你鬼买哪一片个登记上？可不是他妈，我跟把喇叭列个呢，我人我面露，我跟别来个，经常登一片苦。我人我来越来空下路，怎么样来比？我跟俺的队说起到了，对我都看比着都看皮下皮，对阿屁股里，俺对比着一只牙刚弄落，挨着路标着，怕伢老米鬼俺标的，俺阿别打对面哪的，一路呗路哪里哈，过阿别到过门面伢屋，对面阿别过门面伢的。都面面切过咱面嘞，过面切过门面，说的更多。我阿比过咱对面嘞，对你这个都参加一下，咱们一批把人家个呢。他跟白山来的，俺们等别人洗的，来阿这个的饭刚开的，都看没要价个，连你个等大比了，可母几个等没得问了，这又不一个的么啦？这又不一个了，连你呗。另外呢，都年轻人来拉到嘞，阿苦也啥要到嘞？几场？好嘛？别考虑人啦，别认为来啥的有多阿比，耶稣们为啥的有多阿比？别得天天见到的，别都看等几场。另一个别比到另外个下，阿苦到另外个等我别查开了，
นี่อภิลางามาโซบาบูเยโลกะจามินญีกวยกะเอดลุปิ้งไลดออืมฮอปีญีกวยงาอภิมาลีซวาเตะอัพผิดเนี่ยง่ะอัพผิดก็ปู่ซูเนบีลูกเอ็ดดีแก่ตัวเตียนนาปริตัยเตะอัพผิดเนี่ยง่ะอัพผิดก็ปู่ซูเนเด้มีกวยง่ะตรีเตียยาบีน้องนวคาอืมตะหยอดซ้อนลินตาเนี่ยยะสิบากะยาตะปันมะตะเพเนี่ยง่ะป้องติ้นเสร็จสัมมาโรเมอ๋อดีกิสสาหมีกวยပြောလို့ตรีလေးမြန်ရပြီအိမ်တော်မပြုတ်တော့ဘူးလို့ဆိုလိုက်လीမလားလို့ကျွတ်တူလဲစာဖတ်ရင်တော့အောင်းမိတာပေါ့လေထိုဘူးဗျနောက်တစ်ယောက်ယူရင်နဲ့မတက်ဖဲနဲ့ຢာတက်ပန်းနဲ့ဗျခက်လိုက်တာကာမတ္တဝါဆိုတာဒီတိုင်းပဲပြိတ္တတောက်လေတောက်လေငတ်မပြည့်တဲ့ဆန်းကန်ရေခဲ့သူဘယ်သောအခါမှလည်းရှော့မီမဟုတ်ဖေကြီးမေကြီးတို့အသက်ကြီးတဲ့ပုဂ္ဂိုလ်တွေသိပါတယ်လူငယ်တွေတော့ရှိပါစေဦးတော့သူတို့ဖာသာအသက်ကြီးပြီမဟုတ်လားဗျလျှော့ကြလျှော့ကြတန်ရောစင်ပြောပါလေတချို့ကတန်ရောစင်မလျှော့ဘူးအသက်ကြီးလေငါမဘာမဖေးဘူးဆိုတာလိုက်တော့ဥပုပ်လေးတရက်စောင့်တာတောင်နေကုန်မနေနိုင်ဘူးဘုံကြီးလက်အုံနဲ့ပေါက်ပြန်နဲ့အိမ်ငါခလေးတွေခွေးတွေနဲ့ဆိုတော့တက္ကပေါက်တွေပါတွေကပိတ်ခဲရလေတာမဟုတ်ဘူးလို့ပါလို့ရိုင်ငွဲ့ပြီးတော့ဟောဘုံကြီးလက်အုံနဲ့ပေါက်ပြန်ညဒါကြောင့်လျှော့ကြဒီတန်ရောစင်ကြီးတွေမလျှော့သမျှခမည်းတော်ကျွတ်တူတန်တရားဝိဒုက္ခကလွတ်မီမဟုတ်လွတ်ပါမလားပြိဿကြီးလွတ်ပါပါဗျာအဲ့ဒီကဲ့သို့မြတ်စွာဘုရားကိုတော်မြတ်ကသာလနာတော်မပြုံးမွေ့လို့လူထွက်ခြင်းတဲ့ယဟန်အားချစ်သာမိမတယောက်ပြောတဲ့ဇကားကိုသင်အထင်ကြီးပြီးတော့သာသနာတော်ကြီးကမြတ်မထွက်လေနဲ့ဟောနောက်ဘဝတုန်းကปัญญาရှိသူခမိန်ဖြစ်တဲ့สุลธนุกหะตะโคကိုတယိုးပေးပြီးတော့မိမရဲ့ตัดချင်းကိုခံရတဲ့สุลธนุกหะလေးအတက်တက်တဲ့ปัญญาရှိယောက်ျားကအဲ့ဒီတုန်းကဖြစ်ခဲ့တာလေတခြားမဟုတ်ဘူးသင်ဟဲ့ချစ်သားရဲ့သင်ဟဲ့ချစ်သားရဲ့လေဝင်းကိုဓာတ်နဲ့အဖြတ်ပြီးတော့အတက်ခံရတဲ့สุลธนุกหะကသင်ချစ်သားဟုတ်နောက်ဘဝတုန်းကတင့်အားပေအောင်တခိုးတရိုးကမ်းပြီးတော့တတ်ခဲ့တဲ့တက္ကသိုလ်ဆရာကြီးရဲ့သမီးကယခုတင့်ကိုလေတင့်ကိုလေခီကဝါးကြီးကဘာလေးနဲ့ရှင်ဗျာတပါသောပစ္စည်းပါမှလိုလေသေးမရှိတပည့်တော်တို့အိမ်စီမံခံခွဲပြီးတော့အိမ်တော်ဦးစီးပြူမဲ့လူသာလိုပါတဲ့ဖရာလိုတင့်ပြောနေတဲ့ယခုမိမကအဲ့ဒီတုန်းကတက္ကသိုလ်ဆရာကြီးသမီးဖရာကိုတော်မြတ်ကဇတ်တော်ပြန်ပေါင်းနေတာခြေသာအဲ့ဒီတုန်းကမြေခွေးရောက်ဖန်ဆင်းပြီးတော့ဆင်လာတာကတရားအဲ့ဒီတရားကိုတခြားမမှတ်လေးနဲ့ငါဖရာကွယ်ခြေသားရဲ့လို့ဒီရေသလားတော်ကြီးကပေါင်းပြီးတော့ဖရာကိုတော်မြတ်ကဝိတကမထိတသဇန္တုနောတိဗ္ဗရာဂတသုဘာနုပသိနောလို့ဘုရားကိုယ်တော်မြတ်ဟောကြားတော်မူပါတယ်ဗျာလူထွက်ရှင်တဲ့ယဟန်လူထွက်ရှင်တဲ့ယဟန်ခြေသာနာထောင်ဟဲ့ဝိတကမထိတသကာမဝိတ္တစသည်တို့သည်အမြဲလုံထွေးနှိစ္စအသောတိဗ္ဗရာဂတထက်သောယာကရှိသောထက်သောယာကဆိုတာဘာလဲထူပြောတဲ့ယာကပြုသူပြောတဲ့ຢາກະဆိုတော့ဘာလို့အာကြီးတဲ့ຢາກະပြို့အာကြီးတဲ့ຢາກະဆိုတော့ဘာလို့သူများတဲ့ယုံလိုက်ရရင်တော့နော်အဲ့ဒီຢາກະပဲပြို့သူပြောများပြားသောຢາກະရှိသောသူဘာလူပတိနော်တင့်တယ်ဤဟုရှုလေရှိထားသောຢາກະဖြစ်ပေါ်လာတဲ့အကြောင်းတရားတွေဇန္တုနောတတဝါအာဟဲ့ချစ်သားယူပါယုံတတယုံခန္ဓာယုံရသယုံဖွတ်တပါယုံဆိုတဲ့အာယုံ၅ပါးကိုနှစ်သက်လေရှိတဲ့တတဝါမှာတဲ့ဘာရင်းဖြစ်မလားဖြစ်လာမလဲလို့ဆိုတော့တဏ္ဍာသဒ္ဝရိကတဏ္ဍာသည်သဒ္ဝရိကတဏ္ဍာဆိုတာဘာလဲဇေခုသောတခဏာဇိဝါကာယမနဒွါရ၆ပါးကထွက်လာတဲ့တဏ္ဍာတွေဒိဋ္ဌာကြီးဘယ်ကထွက်လာတဲ့တဏ္ဍာတွေတို့
ตนาชาดวาริกาตนาดีเบี้ยลุงสวายังเบี้ยลุงสวาวุฒิติตัววายเอตาเอตโตสังตุอิโตตะโวสีโตปุกุดีบันดาลังตนาหูโตอภเวโกตนาหูโตอันนองอภเวหลองเองหนองเองตนาหูโตหลองเองหนองเองนี่บ่บันดาลังตนาหูโตอภเวโกกาลังเมสวากรอติปิゅดัดเลร่ออีฉิตาตารุเอดโลမျက်စောဘုရားကိုရောင်မြတ်ကြီးဟောကြားလိုက်တဲ့အချိန်ခါမှာကြည်တရားနာပိသသာသနာတော်မပြောမွေ့လို့ထွက်မယ်လို့ကြမ်းနေတဲ့ယဟန်ဒီငါသည်ဒုက္ခများတဲ့အလုတ်ဒီယခုဘဝမှာမဟုတ်တန်တရာနောက်ဘဝကလည်းဒီဒုက္ခတွေရောက်ခဲ့တာပဲခုနောက်ဘဝတုန်းကလည်းဒီမိမ့်မကူအကြောင်းပြုပြီးတော့ငါသည်လေပင်ထားနဲ့ခိုးမှုကြီးစင်းနဲ့ပေခြင်းဆိုတဲ့ဆင်းရဲတရားကိုငါခံခဲ့ရသည်ခုဘဝကဆင်းရဲယုံတယ်မကဒီဘဝမှာလည်းပဲဒီမိမ့်မကလူလိုတယ်ဆိုတာနဲ့လူထွက်ခြင်းစိတ်ပေါက်လို့ကြောင်းရောက်တော့စာမဝင်အိတ်မပြောငါစိတ်တွေအတော်ဆင်းရဲပါလားစိတ်ဆင်းရဲရုံနဲ့မကခန္ဓာကိုယ်ကြီးပါပိန်ချုံပြီးတော့ငါသည်လူလုံးမလှဖြစ်ခဲ့ရတယ်ဒါဆင်းရဲတဲ့တရားတွေပါလားဒုက္ခသစ္စာကြီး तू မြင်လားပိသာကြီးဘာကြီးကိုမြင်လားဒုက္ခသစ္စာကြီးကိုလည်း तू သိလာပြီအဲ့ဒီဒုက္ခသစ္စာကိုသိလာတော့ဒီဒုက္ခတွေငါဘယ်သူကြောင့်ဖြစ်တာလဲလို့အကြောင်းရှာလိုက်တော့ဩမာတုကာမကိုစွဲလန်းတဲ့သမှုရိယသစ္စာပါလားမြင်လာပြီပြိဿာလောဘခေါ်တဲ့သမှုရိယသစ္စာကိုမြင်လာတယ်ပြိဿာကြီးဘာသစ္စာကိုမြင်လာသလဲငါဒီဒီဒုက္ခတွေဖြစ်တာသမှုရိယခေါ်တဲ့လောဘကြောင့်ဒီဒုက္ခတွေမြစ်တယ်ဖြစ်တယ်လို့လောကီသစ္စာအကြောင်းသစ္စာအကျိုးသစ္စာခေါ်တဲ့လောကီသစ္စာနှစ်ပါးကိုမြင်သဖြင့်သူသစ္စာနှစ်ပါးကိုသမ္မာဒိဋ္ဌိသမ္မာသင်္ကပ္ပသမ္မာဝါစာသမ္မာကမ္မန္တသမ္မာအာဇီဝသမ္မာဝါယမသမ္မာတတိသမ္မာသမာဓိလို့ခေါ်တဲ့ဟောတရားနာပိဋကမက္ကသစ္စာနဲ့တတ်လိုက်တော့လေခုလင်္ကာရုံးကလူထွက်ခြင်းနဲ့ယဟန်သည်ဒေဣတိနဝိစီကိစ္စာ ग् ွား၍သောတာပတ္တိမက္ခုစခန်းသို့ရောက်၍ဏိရောဓသစ္စာဆိုတဲ့နိဗ္ဗာန်သို့ဆိုင်မြောင်းတော်မူရရှာလေသတည်းဧသာကြီးလူထွက်ခြင်းနဲ့ကိုတော်ဘာဖြစ်သွားတော့ဟောရငိမ့်လာကြီးလားဘာဖြစ်သွားတော့သောတာပန်ဧသာကြီးဘာဖြစ်သွားတော့အဲသောတာပန်ဖြစ်သွားပြီဒါကြောင့်ဒီကနေ့ရှေ့ပိုင်းတရားကပါတယ်တော့မြေသာမြစ်ကိုပြည့်၍ချောင်းကိုရှာပါတယ်တော့မြေသာပေးထားတဲ့နာမည်လေးနဲ့ဟိုနှစ်ယောက်နဲ့ရှင်ပြတာလေဘေးသာကြီးသဘောပေါက်မလားပေါက်ပါတယ်ခင်ဗျာအဲသဘောပေါက်ရင်ဖြင့်ဒီကနေ့ညရှေ့ပိုင်းမှာကျွတ်တို့ချောင်းမြစ်ကိုပြည့်၍ချောင်းကိုရှာဆိုတဲ့တရားစီဒီနေရာမှာနိဋ္ဌိတန်းလို့နောက်ပိုင်းကြတော့ကျုပ်ပါတဲ့ဗုဒ္ဓဂုံရောင်ဘလူရှောင်းဆိုတဲ့ဇတ်တော်ကိုအစအဆုံးဟောကြားมาဖြစ်ပါတယ်ဗျာတဏှာကြီးလောင်လဲရှိတော့ပါပြီဒါကြောင့်အလုံးတကာတော်မတွေအာမိမိတို့တတ်ဆွမ်းသမျှဒီစီရီတော်ကြီးအတွက်ဖြင့်နောက်ဆုံးကြမှုလို့အာတုံခွန်ဆိုင်အိတ်တုံဖာမောက်ကြိုးစားပြီးတော့လှူဒါန်းကြပါဦးလို့ဒါအထူးသဖြင့်တိုက်တွန်းရပါတယ်ပြိဿကျုပ်ခိတ္တနားမယ်ဗျာအာဗမာရိနာမမေ့မလျော့မပေါ့မဆန်သောတတိယဖြင့်တံပါဒေထမိမိတို့ရည်မှန်သမျှလွယ်လင့်နှကူပါလာလို့မပင်မညာပါဘူးဆိုရင်ဖြင့်ကြိုးစားပြီးတော့လူထောင်နိုင်ကြပါစေကုန်တည်း